ܡܢ ܕܪܫܢܐ ܕܒܠܘܗܐ ܕܟܢܘܫܝܬ̈ܐ، ܕܐܙܠܚ ܠܦܣܘܩܐ ܫܒܝܥܝܐ ܕܝܠܗ ܒܘܬ ܕܓܪܘܬܐ ܘܫܢܝܬܐ. ܚܙܚ ܡܐ ܝܠܗ ܡܝܕܥܬܐ ܕܕܓܪܘܬܐ ܘܫܢܝܬܐ. ܒܫܩܠܚ ܩܕܡܝܐ ܕܓܪܘܬܐ. ܡܝܕܥܬܐ ܝܠܗ ܥܡܠܝܬܐ ܕܙܒܢܬܐ ܘܙܒܢܬܐ ܘܕܬܓܪܬܐ ܘܬܫܡܫܝܬܐ ܓܘܐܝܬ ܝܢ ܬܒܝܠܐܝܬ. ܙܒܢܬܐ، ܙܒܢܬܐ، ܬܓܪܬܐ، ܬܫܡܫܬܐ ܕܝܠܗ ܓܘܝܐ ܕܐܬܪܐ ܐܘ ܒܪܝܐ. ܐܠܐ ܫܢܝܬܐ ܝܠܗ ܡܝܕܥ، ܝܠܗ ܫܢܝܬܐ ܦܐܫ ܩܨܝܕܐ ܓܘܗ، ܝܠܗ ܫܢܝܬܐ ܕܟܪܦܬܐ، ܪܝܫ، ܟܪܦܬܐ ܘܐܢܫ̈ܐ ܡܢ ܫܘܦܐ ܠܐܚܪܢܐ. ܕܓܪܘܬܐ ܝܠܗ ܡܢ ܐܡܢܘܬܐ ܕܐܣܪܝ ܒܡܨܝܬܐ ܕܒܪܢܫܐ ܥܠܬܐ ܦܪܝܬܐ ܓܘ ܫܚܡܬܐ ܕܡܥܠܐ ܐܬܪܐ ܓܘ ܡܚܕܘܪܐ ܐܝܟܢܝܘܬܐ ܓܘܓܪܦܝܐ ܡܬܚܠܦܢ̈ܐ. ܕܓܪܘܬܐ ܝܠܗ ܐܣܝܪܬܐ ܒܡܨܝܬܐ ܕܒܪܢܫܐ، ܐܝܡܢ ܕܡܨܐ ܕܥܒܕ ܬܦܪܝܬܐ ܪܒܐ، ܘܐܝܡܢ ܕܗܘܐ ܕܡܨܐ ܕܗܘܝ ܒܗ ܕܥܒܕ ܫܚܡܢܬܐ ܕܡܥܠܐ ܕܐܬܪܐ ܕܐܝܬ ܓܘ ܡܚܕܘܪܐ، ܘܥܒܕ ܫܚܡܢܬܐ ܕܐܝܟܢܝܘܬܐ ܓܘܓܪܦܝܐ ܡܬܚܠܦܢ̈ܐ. ܫܚܡܠܬܐ ܘܐܕܫܢܬܐ ܕܐܢܝ ܡܥܠ̈ܐ ܙܥܘܪܐ، ܐܝܬ ܙܥܘܪܐ ܒܫܘܝܐ ܡܕܝܢܝܐ ܘܚܝܘܬܢܝܐ ܕܒܪܢܫܐ. ܝܥܢܝ ܬܒܪܢܘܬܐ ܕܝܗ، ܐܘ ܫܚܡܠܬܐ ܕܐܢܝ، ܫܚܡܠܬܐ ܘܐܕܫܢܬܐ ܕܐܢܝ ܡܥܠ̈ܐ ܝܠܗ ܐܣܝܪܐ ܓܘ ܫܘܝܐ ܡܕܝܢܝܐ ܘܚܝܘܬܢܝܐ ܕܒܪܢܫܐ ܘܝܬܝܪܘܬܐ ܐܘ ܙܝܕܬܐ ܡܢܝܢܝܬܐ ܐܠܗ. ܡܢ ܗܕܟ ܠܐܢܝ ܚܠܦܝܬ̈ܐ، اختلافات، ܘܦܠܛܐ ܕܛܘܘܪܐ ܕܚܘܦܛܐ ܡܦܪܝܢܐ ܕܒܪܐ ܠܗ تطور نشاط ܕܝܗ ܕإنتاج ܬܦܪܝܬܐ ܕܝܗ، ܙܝܕ ܠܗ ܣܢܝܩܘܬܐ ܕܚܠܦܬܐ ܕܬܓܪܬܐ ܒܝܢ ܐܩܠܝܡ̈ܐ ܡܪܕܟܠܐ ܘܬܓܪܬܐ ܡܬܚܠܦܢ̈ܐ. ܘܗܕܟ ܒܪܐ ܠܗ ܫܘܚܠܦܐ، ܒܪܐ ܠܗ ܫܚܠܦܬܐ ܐܘ ܬܚܠܦܬܐ ܕܬܓܪܬܐ. ܣܒܒ ܛܘܘܪܐ ܕܒܪܐ ܠܗ ܚܘܦܛܐ ܕܒܪܢܫܐ ܕܝܠܗ ܡܦܪܘܝܐ ܡܢܕܝ ܙܘܕܢܐ ܡܢ ܬܦܪܝܬܐ، ܗܕܟ ܙܝܕ ܠܗ ܣܢܝܩܘܬܐ ܘܩܡ ܠܗ ܡܬܚܠܘܦܐ ܬܓܪܬܐ ܒܝܢ ܐܩܠܝܡ̈ܐ ܕܝܠܗ ܣܢܝܩܐ ܐܠܗ ܘܦܢܝܬܐ ܐܚܪܢܐ ܕܝܠܗ ܕܝܬܝ ܡܢܕܝ ܙܘܕܢܐ ܦܪܝܐ ܡܢ ܕܐܢܝ ܬܓܪܬܐ. ܘܓܠܐ ܠܗ ܡܬܚܠܦܢܐ ܬܓܪܝܐ ܒܝܢ ܐܝܐ ܦܢܝܬܐ. ܡܢܕܝ ܩܕܡܝܐ ܕܐܝܬ ܗܘܐ ܒܝܢܬܝܗܝ ܐܝ ܬܚܠܦܬܐ ܐܡܪܝ ܗܘܐ ܠܗ ܐܝܙܒܬܐ. ܝܠܗ المقايضة، ܐܬܝ ܡܚܣܦܝܩܐ. ܐܝܙܒܬܐ ܝܗܘܐ ܚܕ ܐܣܟܝܡܐ ܒܝܢ ܟܢܘܫܝܬ̈ܐ ܒܪܢܫܝ̈ܐ ܩܕܡܝ̈ܐ ܩܐ ܬܚܠܦܬܐ ܬܓܪܝܬܐ ܒܝܢܬܝܗܝ. ܘܠܦܬ ܠܗ ܬܚܘܒܐ ܕܥܡܠܝܬܐ ܕܡܘܙܒܬܐ ܪܚܩܘܬܐ ܕܫܢܐ ܠܗ ܥܠ ܐܩܠܐ. ܝܥܢܝ ܚܕ ܕܘܟܬܐ ܩܘܪܒܐ ܗܘܐ ܘܪܒܐ ܥܩܬܐ. ܒܙܝܕܬܐ ܕܫܟܝܢ̈ܐ ܘܨܒܝܐ ܣܢܝܩܘܬܝܗܝ، ܙܝܕܬܐ ܕܫܟܝܢ̈ܐ، ܐܚܪܘܝܐ ܪܝܫ، فإذن ܒܙܝܕܬܐ ܕܫܟܝܢ̈ܐ ܘܪܘܝܬܐ ܕܣܢܝܩܘܬܝܗܝ، ܪܘܝܐ ܕܣܢܝܩܘܬܝܗܝ ܘܒܨܝܬܝܗܝ ܥܠ ܡܐܟܘܠܬܐ، ܓܘܪܒ ܠܗ ܒܪܢܫܐ ܓܠܝܬܐ ܥܠ ܡܨܥܝܬ ܘܫܢܝ ܠܗ ܠܓܓܠܐ ܠܒܕܪ ܡܢ ܬܚܘܒܐ ܕܚܘܕܪܐ ܕܐܩܠܬ̈ܐ. إذن ܠܐܟܐ ܒܣܒܒ ܕܙܝܕܐ ܫܟܝܢ̈ܐ ܕܡܕܝܢܬ̈ܐ ܘܪܘܝܐ ܕܣܢܝܩܘܝܬ̈ܐ ܕܝܗ ܒܨܝ ܪܒܐ، ܘܗܕܟ ܒܚܕܪܐ ܘܒܨܝܐ ܥܠ ܡܐܟܘܠܬܐ، ܓܘܪܒ ܠܗ ܕܦܠܛ ܡܢ ܕܗܘ ܚܘܕܪܐ ܥܝܩܐ ܕܝܠܗ ܩܘܪܒܐ ܕܘܟܬܐ ܕܫܟܢܬܐ، ܘܗܕܟ ܬܘܪܨ ܠܗ ܡܐ ܕܐܡܪܝ ܠܗ ܫܡܗ ܛܝܦܝܬܐ، ܓܪܫܐ ܚܕ ܚܘܬܝܗܝ. ܛܝܦܝܬܐ ܐܬܝ ܡܚܣܦܝܩܐ. ܩܡ ܡܦܠܚ ܠܗ ܒܝܢ ܡܫܟܢܝܬ̈ܐ ܒܪܢܫܝ̈ܐ ܕܦܪܝܣܐ ܥܠ ܡܪܙܐ ܕܢܗܪܐ. ܐܢܐ ܛܝܦܝܬܐ، ܐܘ ܐܢܐ ܕܐܡܪܝ ܠܗ عائمات، ܝܠܗ ܟܐ ܩܝܣܐ ܬܪܨܐ ܠܗ ܕܐܟܝ ܕܝܠܗ ܘܝܣܪܐ ܡܚܕܕܐ ܡܫܢܐ ܗܘܐ ܐܘ ܚܦܪ ܗܘܐ ܠܗ ܩܝܣܐ، ܐܩܠܝܡܐ ܚܦܪ ܗܘܐ ܠܗ، ܥܒܕ ܗܘܐ ܠܗ ܡܚܣܦܢܬܐ ܡܚܒܠܐ ܩܡ ܫܢܐ ܗܘܐ ܒܝܢ ܡܫܟܢܝܬ̈ܐ ܕܦܪܝܣܐ ܥܠ ܡܪܙܐ ܕܢܗܪܐ. ܐܠܐ ܐܘ ܛܟܣܐ ܬܓܪܝܐ ܡܬܚܠܦܢܐ ܛܘܘܪ ܠܗ ܒܐܣܟܝܡܐ ܓܠܝܐ. ܐܝܡܢ؟ ܒܬܪ ܛܘܘܪܐ ܓܘ ܟܢܘܫܝܐ ܒܪܢܫܝܐ ܕܒܪܐ ܠܗ. ܫܒܘܩ ܡܢ ܡܫܝܛܘܬܐ ܕܡܡܛܝܬܐ ܕܒܪܐ ܠܗ تطور ܓܘܝܗܝ. ܘܕܘܪܝ ܐܘܐ ܡܫܝܛܘܬܐ ܐܘ ܡܨܥܝ ܚܕܬܐ ܕܥܒܪ ܠܗ ܠܡܨܥܝ ܕܫܢܝܬܐ ܘܫܒܝܘܬܐ ܕܡܝܘܬܐ ܣܓܝܘܬܐ ܡܢ ܬܓܪܬܐ ܥܒܪܢܐ ܡܢ ܓܘ ܛܟܣܐ ܬܓܪܝܐ. ܝܥܢܝ ܡܢ ܕܒܪܐ ܠܗ ܛܘܘܪܐ، ܡܫܝܛܘܬܐ ܕܡܡܛܝܬܐ ܘܡܨܥܝ ܚܕܬܐ، ܗܕܟ ܥܒܪ ܠܗ ܠܡܨܥܝܬܐ ܕܫܢܝܬܐ، ܘܦܝܫ ܠܗ ܟܡܝܘܬܐ ܪܒܐ ܘܣܓܝܘܬܐ ܪܒܐ ܡܢ ܬܓܪܬܐ ܥܒܪܢܐ ܓܘ ܕܗܘ ܛܟܣܐ ܬܓܪܝܐ. ܠܐܗܐ ܦܝܫ ܠܗ ܠܥܡܠܝܬܐ ܕܫܢܝܬܐ ܐܢܢܩܝܘܬܐ ܒܬܪ ܫܚܡܠܗ ܒܪܢܫܐ ܡܥܠܐ ܟܝܢܝܐ، ܐܣܟܝܡܐ ܕܩܡ ܥܒܕ ܙܘܕܢܐ ܡܢ ܬܦܪܝܬܐ. ܒܪܢܫܐ ܩܡ ܠܗ ܒܘܫ ܒܝܕܥܐ ܫܘܚܡܪܐ ܕܡܥܢܐ ܟܝܢܝܐ ܕܝܗ. ܩܐ ܬܦܪܝܬܐ ܙܘܕܢܬܐ ܡܢ ܣܢܝܩܘܬܐ ܕܝܗ. ܐܢ ܕܝܠܗ ܬܦܪܝܬܐ ܙܕܘܥܬܢܝܐ، ܐܢ ܕܝܠܗ ܣܢܝܩܘܬܢܝܐ. ܗܕܟ ܒܪܐ ܠܗ ܣܢܝܩܘܬܐ ܠܫܢܝܬܐ ܕܐܘ ܙܘܕܢܐ ܡܢ ܬܦܪܝܬܐ. ܐܝܟܐ ܡܫܢܐ ܠܗ؟ ܠܩܢܛܪܘܢܐ ܕܟܦܫܝܬܐ ܕܒܪܢܫܝܐ ܕܝܠܗ ܕܘܟܢ̈ܐ ܐܚܪ̈ܢܐ ܦܪܝܣܐ. ܦܐ ܡܫܢܐ ܠܗ ܐܝ ܬܦܪܝܬܐ ܙܘܕܢܬܐ، ܘܡܐ ܒܥܒܕ ܓܘܗ؟ ܫܚܠܦ ܠܗ ܒܡܐ ܕܝܠܗ ܣܢܝܩܐ ܐܠܗ ܡܢ ܬܓܪܬܐ ܘܡܥܢܐ ܬܘܪܣܝܐ ܦܢܝܬܐ، ܕܠܐ ܝܠܗ ܡܨܝܢܐ ܥܠ ܬܦܪܝܬܐ ܘܬܪܨܬܐ. ܦܡܢ ܗܕܟ ܒܪܐ ܠܗ ܐܗܐ ܫܡܢܬܐ ܓܪܘܬܐ ܒܝܢܬܝܗܝ. ܦܐ ܦܢܝܬܐ ܕܝܠܗ ܣܢܝܩܐ ܠܬܓܪܬܐ ܫܡܫܝܬܐ ܒܬ ܡܚܠܦܝ ܡܢܕܝܢ̈ܐ ܡܢܝܗܝ ܓܘ ܬܦܪܝܬܐ، ܐܘ ܥܠܬܐ ܐܚܪܢܐ ܕܠܐ ܡܨܝܬܐ ܕܬܪܨܝ ܠܗܝ، ܐܘ ܕܠܐ ܬܝ ܡܨܝܬܐ ܥܠ ܬܦܪܝܬܝܗܝ. ܒܐܗܐ ܦܠܚܐ ܐܘܡܢܘܬܐ ܕܓܪܘܬܐ ܥܠ ܦܝܫܬܐ ܕܫܘܝܘܬܐ، ܥܠ ܦܝܫܬܐ ܕܫܘܝܘܬܐ، ܝܥܢܝ ܒܬ ܒܪܐ توازن ما بين ܓܠܚܐ ܘܓܠܝܐ ܘܛܠܝܒܐ ܘܓܠܚܐ ܘܒܥܝܬܐ. ܓܘ ܬܓܪܬܐ ܒܫܚܠܦܝ ܓܘ ܐܩܠܝܡ̈ܐ ܦܢܝܬܐ ܦܪ̈ܝܫܐ ܓܘ ܬܒܝܠ. فإذن ܓܪܘܬܐ ܝܥܒܕܐ ܫܘܝܘܬܐ ܒܝܢ ܕܐܢܐ ܦܢܝܬܐ ܣܢܝܩܐ، ܘܕܝܠܗ ܡܢܕܝ ܙܘܕܢܐ ܒܝܢܬܝܗܝ. ܬܕܩܝܡܐ ܕܓܪܘܬܐ ܗܘܐ ܠܗ ܚܕܟܡܐ ܥܒܘܕ̈ܐ، ܐܘ ܡܪܟܢܐ، ܡܐܟ ܨܢܥܬܐ. ܬܥܒܕܐ ܟܗܢܘܬܐ ܕܬܦܪܝܬܐ ܘܡܘܒܕܬܐ ܚܕ ܒܚܠܦܬܐ ܕܒܥܝܬܐ ܓܘ ܡܘܒܕܢܘܬܐ، ܬܪܝ ܟܡܝܘܬܐ ܕܙܘܕܢܐ ܕܬܦܪܝܬܐ ܓܘ ܦܢܝܬܐ ܦܪܝܫܐ ܕܬܒܝܠ. فإذن ܐܟܐ ܬܪܝ ܡܢܕܝܢ̈ܐ، ܟܗܢܘܬܐ ܕܬܦܪܝܬܐ ܘܡܘܒܕܬܐ، طبيعة الإنتاج والاستهلاك، ܘܠܐ ܟܪܝܬܐ ܠܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ، ܚܠܦܬܐ ܕܒܥܝܬܐ ܓܘ ܐܘ ܡܘܒܕܢܘܬܐ، اختلاف الرغبات. ܕܬܪܝ، ܡܐ ܝܠܗ ܟܡܝܘܬܐ ܕܙܘܕܢܐ ܕܬܦܪܝܬܐ ܓܘ ܕܐܢܝ ܦܢܝܬܐ ܦܪܝܫܐ ܕܬܒܝܠ. ܡܫܐ ܚܕܟܡܐ ܦܢܝܬܐ ܕܬܒܝܠ ܣܢܝܩܐ ܠܨܪܦܬܐ ܕܙܘܕܢܐ ܕܬܦܪܝܬܝܗܝ، ܚܕܟܡܐ ܣܢܩܝ ܦܢܝܬܐ ܕܝܬ ܙܘܕܢܐ ܕܬܦܪܝܬܐ ܕܝܗ ܒܥܝܐ ܝܠܗ ܨܪܦܬܐ ܕܬܦܪܝܬܐ ܕܝܗ، ܐܠܐ ܥܕܢܐ ܕܣܢܝܩܘܬܐ ܚܕܟܡܐ ܐܩܠܝܡ̈ܐ ܐܚܪ̈ܢܐ ܛܠܒܐ ܥܠ ܡܥܪܬܐ ܕܐܢܝ ܗܘܠ ܬܓܪܬܐ ܙܘܕܢܐ. تمام؟ ܣܒܒ ܕܠܐ ܡܨܝ ܡܦܪܝܬܝܗܝ ܐܘ ܐܝܬ ܠܗܝ ܒܨܘܪܘܬܐ ܓܘ ܕܐܢܝ ܡܥܠ̈ܐ. ܡܢ ܗܕܟ ܒܪܝܬܐ ܓܪܘܬܐ ܒܝܢܬܝܗܝ. ܦܠܛܐ ܕܐܗܐ ܦܘܠܓܐ ܠܐ ܫܘܝܐ ܕܗܘܠܗ ܬܓܪܬܐ ܒܝܢ ܐܩܠܝܡ̈ܐ ܩܡ ܠܗ ܣܥܪܢܘܬܐ ܡܬܚܠܦܬܐ ܬܓܪܝܐ. ܝܥܢܝ ܒܪܐ ܠܗ ܐܟܐ تبادل تجاري. ܦܡܢ ܐܟܐ ܒܫܩܠܚ ܟܢܘܫܬܐ ܕܥܒܘܕ̈ܐ، ܡܐ ܝܠܗ ܥܒܘܕ̈ܐ ܕܡܥܕܪܢܝ ܥܠ ܩܝܡܬܐ ܕܓܪܘܬܐ. ܡܢܕܝ ܩܕܡܝܐ، ܦܘܪܫܢܐ ܓܘ ܡܥܢܐ ܟܝܢܝܐ، تفاوت ܓܘ ܦܢܝܬܐ ܘܦܢܝܬܐ ܘܐܘܚܕܢܐ ܘܐܘܚܕܢܐ ܓܘ ܬܒܝܠ. ܬܪܝ، ܚܠܦܬܐ ܕܚܨܘܬܐ ܫܟܝܢܐ. ܬܠܬܐ، ܚܠܦܬܐ ܕܫܘܝܐ ܕܡܥܠܐ ܘܚܝܘܬܐ ܫܟܝܢܐ. ܐܪܒܥܐ، ܕܪܓܐ ܕܛܘܪܐ ܘܫܘܫܬܐ ܩܢܘܡܝܐ. ܘܚܡܫܐ ܐܚܪܝܐ ܝܠܗ ܦܫܝܛܘܬܐ ܕܡܢܛܝܬܐ، ܝܥܢܝ ܐܘܪ̈ܚܬܐ ܕܫܢܝܬܐ ܘܫܒܝܠܐ ܕܫܢܝܬܐ. ܫܩܠܚ ܥܡܘܠܐ ܩܕܡܝܐ ܝܠܗ ܦܘܪܫܢܐ ܓܘ ܡܥܠܐ ܟܝܢܝܐ. ܣܘܟܠܐ ܕܡܚܕܘܪܐ، ܐܝܡܢ ܕܐܡܪܚ ܡܚܕܘܪܐ ܟܝܢܝܐ، ܡܐ ܝܘܚ ܒܩܨܕ ܓܘܗ، ܡܐ ܝܠܗ ܣܘܟܠܐ ܕܝܢ ܓܘܗ؟ ܝܠܗ ܣܘܟܠܐ ܓܘܓܪܦܝܐ ܝܠܗ ܐܪܥܐ ܕܝܠܗ ܐܣܛܘܟܣܐ ܐܢܢܩܝܐ ܡܢ ܐܣܛܘܟܣܐ ܕܬܦܪܝܬܐ. ܐܪܥܐ ܐܘ ܡܚܕܘܪܐ ܝܠܗ ܐܝ ܐܪܥܐ ܕܝܠܗ ܐܣܛܘܟܣܐ ܐܢܢܩܝܐ ܡܢ ܐܣܛܘܟܣܐ ܕܬܦܪܝܬܐ. ܘܫܚܡܠܬܐ ܕܡܚܕܘܪܐ ܘܡܐ ܕܐܝܬ ܓܘܗ ܡܢ ܡܥܢܐ ܟܝܢܝܐ ܛܠܒ ܡܦܠܚܬܐ ܕܐܣܛܘܟܣ̈ܐ ܐܚܪ̈ܢܐ ܕܬܦܪܝܬܐ ܡܢ ܦܘܠܚܢܐ ܘܡܠܐ. ܩܕ ܡܨܐ ܒܪܢܫܐ ܥܒܕ ܫܚܡܠܬܐ ܕܡܚܕܘܪܐ ܕܐܝܬ ܓܘܗ ܡܦܠܛ ܡܥܠܐ ܟܝܢܝܐ ܓܘܗ، ܕܝܠܗ ܥܩܒܐ ܕܐܪܥܐ، ܡܢ ܪܫ ܐܪܥܐ، ܛܠܒܐ ܡܦܠܚܬܐ ܕܐܣܛܘܟܣ̈ܐ ܐܚܪ̈ܢܐ، عناصر ܐܚܪ̈ܢܐ، ܐܢ ܕܝܠܗ ܡܢ ܦܘܠܚܢܐ ܘܡܠܐ ܘܫܪܟܐ. فإذن ܐܪܥܐ ܚܒܫܐ ܥܠ ܝܒܫܐ ܕܥܪܐ ܠܗ ܟܣܝܐ ܘܗܘܦܝܐ ܘܡܝܐ ܕܥܪܐ ܠܗ ܐܘܩܝܢܘܣܐ. فإذن ܠܐܟܐ ܐܝܬܢ ܐܝܬ ܡܕܪܣܚ ܠܗ ܚܒܫܐ ܥܠ ܝܒܫܐ، ܐܝܡܢ ܕܐܡܪܚ ܠܗ ܐܘ ܒܪܝܙܘܬܐ، ܐܝܡܢ ܕܐܡܪܚ ܐܪܥܐ، ܡܐ ܝܘܚ ܣܘܟܠܐ ܓܘܗ؟ ܝܠܗ ܐܝ ܕܚܒܫܐ ܥܠ ܝܒܫܐ ܕܥܪܐ ܠܗ ܟܣܝܐ، ܗܘܦܝܐ ܘܡܝܐ. ܘܡܥܕܪܢܝ ܠܗ، ܕܥܪܐ ܠܗ، ܡܝܐ ܥܪܐ ܠܗ ܐܘܩܝܢܘܣܐ ܘܝܡܐ. فإذن ܝܒܫܐ ܠܐ ܝܠܗ، ܐܘ ܐܪܥܐ ܠܐ ܝܠܗ ܒܣ ܝܒܫܐ، ܐܠܐ ܐܝܬܢܝ ܡܝܐ ܗܡ ܕܥܪܐ ܠܗ ܐܘܩܝܢܘܣܐ. ܘܝܡܐ ܝܠܗ ܡܒܘܥܐ ܬܘܪܣܝܐ ܡܢ ܢܘܢ̈ܐ ܘܫܒܝܠܐ ܕܡܘܝܬ̈ܐ ܘܫܢܝܬܐ ܕܬܓܪܘܬܐ ܡܢ ܓܘ ܚܛܘܛܐ ܡܠܚܝܐ. ܐܗܐ ܦܝܫ ܠܗ ܥܒܘܕܐ ܣܪܛܐ ܒܝܢ ܡܫܟܢܝܬ̈ܐ. ܝܒܫܐ ܝܠܗ ܐܝ ܕܘܟܬܐ ܕܝܚܐ ܗܝ ܓܘ ܒܪܢܫܐ، ܕܝܠܗ ܐܬܪܐ ܘܐܬܪܐ ܕܚܝ̈ܐ ܒܪܝܝܐ، ܘܥܠܗ ܒܢܐ ܠܗ ܫܬܐܣܝܬ̈ܐ ܙܪܥܬܢܝ̈ܐ، ܘܝܠܗ ܡܒܘܥܐ ܠܦܢܝܬ̈ܐ ܙܪܥܬܢܝ̈ܐ ܘܪܥܝܘܬܢܝ̈ܐ. ܐܦ ܝܒܫܐ ܝܠܗ ܡܒܘܥܐ ܕܚܦܪܐ. ܐܢܐ ܟܠ ܡܢܕܝܢ̈ܐ ܚܙܚ ܠܗ ܓܘ ܝܒܫܐ، ܕܝܠܗ ܕܘܟܬܐ ܕܚܝܘܬܐ ܕܒܪܢܫܐ ܘܚܝ̈ܐ ܐܚܪ̈ܢܐ. ܫܠܛܢܬܐ ܕܒܪܢܫܐ ܥܠ ܣܢܝܩܘܬܐ ܪܘܝܚܬܐ ܡܢ ܐܪܥܐ، ܣܘܟܠܐ ܝܠܗ ܫܠܛܢܬܐ ܥܠ ܡܥܢܐ ܟܝܢܝܐ ܒܘܫ ܪܒܐ. ܟܡܐ ܕܒܪܢܫܐ ܡܫܠܛܢ ܥܠ ܣܢܝܩܘܬܐ ܒܘܫ ܪܒܐ ܡܢ ܐܪܥܐ، ܪܘܝܚܘܬܐ ܒܘܫ ܐܪܥܐ، ܣܘܟܠܐ ܕܝܗ ܝܠܗ ܫܠܛܢܬܐ ܥܠ ܡܥܢܐ ܟܝܢܝܐ ܒܘܫ ܪܒܐ، ܕܝܠܗ ܟܠ ܕܐܢܐ ܐܪ̈ܥܬܐ ܚܕܬܐ ܕܥܒܕܐ ܫܘܠܛܢܐ ܐܠܝܗܝ. ܓܪܫܐ ܚܕ ܬܚܘܬ ܕܐܢܐ. ܟܡܐ ܟܘܢܫܐ ܕܣܢܝܩܘܬܐ ܕܝܒܫܐ، ܐܝܟ 37 ܒܠܝܘܢ̈ܐ ܦܕܢ̈ܐ. ܐܢܐ ܐܝܟܐ ܣܢܝܩܘܬܐ ܕܝܒܫܐ، مساحة اليابسة. ܡܢܝܗܝ ܕܐܟܝ ܢܦܠܝ ܐܢܐ؟ 4 ܒܠܝܘܢ̈ܐ ܡܢ ܦܕܢ̈ܐ ܓܘ ܐܩܠܝܡ̈ܐ ܩܛܒܝ̈ܐ، ܝܥܢܝ ܓܘ ܦܢܝܬ̈ܐ ܩܪܝܪ̈ܐ، 4 ܒܠܝܘܢ̈ܐ. ܣܢܝܩܘܬܐ ܦܝܫܢܬܐ ܡܢ ܕܐܢܝ ܐܚܪ̈ܢܐ، ܐܪܝ ܠܗ ܓܠܠܐ ܒܟܡܝܘܬܐ ܕܪܒܥܐ. ܓܠܠܐ ܝܠܗ ربع. 40% ܡܢܗ ܡܟܣܝ ܠܗ ܥܒܐ. ܡܐ ܕܦܐܫ ܝܠܗ ܐܪܥܐ ܙܪܥܬܢܝܬܐ ܐܘ ܡܨܝܢܬܐ ܠܙܪܥܬܐ. ܡܐ ܕܦܐܫ ܡܢ ܕܐܢܝ ܐܚܪ̈ܢܐ، ܡܢ ܕܐܢܝ 37، ܝܠܗ ܐܪܥܬܐ ܙܪܥܬܢܝܬܐ ܐܘ ܡܨܝܢܬܐ ܠܙܪܥܬܐ. ܘܗܝ ܚܠܦܐ ܓܘ ܡܨܝܬܐ ܬܦܪܝܬܢܝܬܐ ܠܦܘܬ ܥܡܠܐ ܘܫܒܝܠܐ ܕܒܝܥܐ ܓܘ ܬܚܡܠܬܐ، ܫܒܝܠܐ ܕܒܝܥܐ ܓܘ ܬܚܡܠܬܐ ܕܐܢܝ ܐܪ̈ܥܬܐ، ܐܦ ܥܒܘܕܐ ܕܥܒܕܝ ܓܘ ܬܚܡܠܬܐ ܕܐܢܐ ܐܪ̈ܥܬܐ. ܝܥܢܝ ܬܦܪܝܬܐ ܙܪܥܬܢܝܬܐ ܕܐܪܥܐ، ܘܦܢܝܬܐ ܫܘܚܠܦܐ ܚܠܦܐ ܓܘ ܡܨܝܬܐ ܕܝܗ ܘܬܦܪܝܬܐ ܕܝܗ، ܣܒܒ ܐܝܬ ܚܕܟܡܐ ܥܡܘܠܐ ܘܫܒܝܠܐ ܕܒܝܥܐ ܓܘ ܬܚܡܠܬܐ ܕܐܢܐ ܐܪ̈ܥܬܐ. ܡܘܙܓܐ ܬܚܒ ܐܕܫܐ ܕܙܪܥܝܬܐ ܘܦܢܝܬܐ ܕܪܥܝܘܬܐ ܘܡܥܒܕܢܘܬܐ ܒܬܪܨܐ ܕܐܦܪܐ. إذن ܡܘܙܓܐ، المناخ، ܐܬܝܢܩܝܘܬܐ، ܐܢܐ ܝܠܗ ܡܥܢܐ ܟܝܢܝܐ ܒܐܡܪܚ. ܡܘܙܓܐ ܗܘ ܬܚܒ ܐܕܫܐ ܕܙܪܥܝܬܐ. ܐܗܘ ܝܐܡܪ، ܐܘ ܗܘ ܒܬ، ܐܡܪܚ ܒܬ ܦܪܛ ܡܐ ܝܠܗ ܙܪܥܝܬܐ ܕܙܪܥܝ ܠܗ ܓܘ ܕܗܝ ܦܢܝܬܐ. ܘܗܡ ܗܘ ܬܚܒ ܪܥܝܘܬܐ، ܦܢܝܬܐ ܕܪܥܝܘܬܐ. ܘܗܡ ܝܠܗ ܡܥܒܕܢܘܬܐ ܐܝܬܠܗ ܓܘ ܬܪܨܬܐ ܕܥܦܪܐ. ܕܐܟܝ ܐܡܪܢ، ܐܢ ܕܝܠܗ ܦܘܚܐ، ܡܛܪܐ، ܡܝܐ ܓܪܘܝܐ، ܓܠܝܕܐ، ܘܫܪܟܐ ܡܢ ܡܘܙܓܐ، ܝܥܢܝ ܡܢ ܐܣܛܘܟܣܐ ܕܡܘܙܓܐ. ܦܢܝܬܐ ܕܫܡܝܐ ܒܡܛܪܐ ܫܦܝܥܐ، ܗܘܝ ܡܥܠܐ ܡܝܝܐ ܡܠܝܢܐ ܥܕܪܝ ܥܠ ܩܝܡܬܐ ܕܙܪܥܬܐ ܥܕܝܝܬܐ ܕܝܡܪܝ ܠܗ زراعة ديمية. ܐܝܟܐ؟ ܐܢ ܦܢܝܬܐ ܕܝܗܘܐ ܡܛܪܐ ܫܦܝܥܐ. ܥܕܢܐ ܕܒܨܪܝ ܡܛܪܐ ܓܘ ܦܢܝܬܐ ܐܚܪܢܐ، ܐܝܟܐ ܕܫܚܠܦܝ ܠܗ ܦܢܝܬܐ ܒܪܝܝܐ. ܐܢ ܕܘܟܢ̈ܐ ܒܨܪܝ ܓܘܗ ܡܛܪܐ ܦܝܫܝ ܒܪܝܝܐ، ܐܠܐ ܒܚܕܟܡܐ ܦܢܝܬܐ ܬܪܣܝ ܠܗ ܥܝܢܬܐ ܘܒܝܪ̈ܐ ܘܢܗܝܪ̈ܐ. ܫܒܘܩ ܡܢ ܚܕܟܡܐ ܦܢܝܬܐ ܟܡܐ ܡܢ ܕܐܝܟܐ ܕܐܝ، ܐܢܐ، ܒܐܡܪܚ ܫܒܝܠܐ ܕܩܝܡܬܐ ܕܚܝܘܬܐ ܬܡܐ، ܕܒܪܝܐ ܚܝܘܬܐ ܬܡܐ، ܝܠܗ ܡܐ ܕܦܝܫܝ ܡܢ ܬܡܐ ܦܠܝܛܐ ܡܢ ܥܝܢܬܐ ܘܒܝܪ̈ܐ ܘܢܗܝܪ̈ܐ. ܠܐܗܐ ܡܥܠܐ ܟܝܢܝܐ ܠܐ ܕܡܝ ܒܐܣܟܡܐ ܫܘܝܐ ܒܝܢ ܐܩܠܝܡ̈ܐ. ܡܢ ܗܕܟ ܠܐ ܝܠܗ ܫܪܛ ܐܢܐ ܬܬܝܐ ܡܢ ܟܠ ܦܢܝܬܐ ܕܬܒܝܠ ܡܚ ܚܕܕܐ ܐܢܐ ܗܘܝ ܐܢܐ ܡܥܠܐ ܟܝܢܝܐ. ܐܪ̈ܥܬܐ ܕܛܒ̈ܐ ܦܠܝܓܐ ܝܠܗ ܥܠ ܟܠܝܗܝ ܐܩܠܝܡ̈ܐ، ܐܣܟܡܐ ܡܬܚܠܦܢ̈ܐ ܕܫܬܝܚܘܝܬ̈ܐ. ܝܥܢܝ ܓܘ ܟܠ ܦܢܝܬܐ ܕܬܒܝܠ، ܓܘ ܟܠ ܝܒܝܫܬܐ ܝܠܗ ܐܪ̈ܥܬܐ ܦܠܝܓܐ ܐܠܝܗܝ. ܐܦ ܚܠܦܬܐ ܕܚܙܘܐ ܫܬܚܐ ܬܥܒܕܝ ܥܠ ܬܦܪܝܬܐ ܕܟܡܝܘܬܐ ܕܐܫ̈ܐ. ܚܠܦܬܐ ܕܚܙܘܐ ܡܢ ܛܘܪ̈ܢܐ ܕܐܫܝܬܐ ܘܪ̈ܠܐ ܘܫܪܟܐ ܡܢܝܗܝ، ܗܡ ܝܥܒܕܐ ܡܥܒܕܢܘܬܐ ܥܠ ܬܦܪܝܬܐ ܘܟܡܝܘܬܐ ܕܐܫ̈ܐ. ܠܐ ܒܣ ܥܠ ܬܦܪܝܬܐ، ܐܠܐ ܟܡܝܘܬܐ، ܟܠ كمية، ܘܗܡ ܐܕܫܐ. ܐܠܐ ܥܬܪܐ ܚܦܪܝܐ ܗܘ ܒܪܝܐ ܩܕ ܠܐ ܗܘܐ ܓܘ ܟܠܗ ܦܢܝܬܐ. ܥܬܪܐ ܚܦܪܝܐ، الثروة المعدنية، يمكن ܠܐ ܗܘܐ ܓܘ ܟܠܗ ܦܢܝܬܐ ܕܬܒܝܠ، ܒܠܟܐ ܕܩܢܛܪ ܓܘ ܦܢܝܬܐ ܘܒܨܪ ܓܘ ܐܚܪܢܐ. ܒܠܟܐ ܚܕ ܕܘܟܢܐ ܐܝܬܢ ܪܒܐ ܘܚܕ ܕܘܟܢܐ ܐܝ ܒܨܪ. ܘܠܝܬܢ ܓܘ ܫܘܦܐ ܐܚܪܢܐ، ܘܐܗܐ ܚܕ ܕܘܟܢܐ ܐܚܪܢܐ ܠܐ ܗܘܐ، ܠܐ ܗܘܐ. ܘܐܗܐ ܡܥܒܕ ܚܠܦܬܐ ܕܚܘܦܛܐ ܩܢܘܡܝܐ، ܡܢ ܗܕܟ ܒܪܐ ܫܘܚܠܦܐ، ܐܘ ܚܘܠܦܐ ܓܘ نشاط ܚܘܦܛܐ ܩܢܘܡܝܐ، ܘܗܕܟ ܡܒܪܐ ܗܡ ܚܠܦܬܐ ܕܓܘ ܫܘܝܐ ܩܢܘܡܝܐ، ܫܘܬܦܝܐ ܓܘ ܐܩܠܝܡ ܦܪܝܫܐ ܕܬܒܝܠ. ܘܐܗܐ ܚܠܦܬܐ ܓܘ ܡܥܠܐ ܟܝܢܝܐ ܒܝܢ ܐܩܠܝܡ̈ܐ ܣܕܪ ܥܠܗ ܩܝܡܬܐ ܕܡܬܚܠܦܢܐ ܬܓܪܝܐ ܒܝܠܝܗܝ. فإذن ܕܘܟܢܐ ܕܝܠܗ ܐܝܬ ܒܐܡܪܚ ܚܦܪ̈ܐ، ܕܘܟܢ̈ܐ ܐܚܪ̈ܢܐ ܕܝܠܗ ܡܣܟܢܐ ܘܠܝܬ ܠܗ ܚܦܪ̈ܐ، ܗܕܟ ܟܐ ܒܪܝܐ ܒܝܢ ܐܢܐ ܬܪܝ ܦܢܝ̈ܬܐ ܕܥܒܕܝ ܚܠܦܐ ܟܘܡܥܠܐ ܟܢܝܐ ܒܝܢ ܕܘܟܬܐ ܘܕܘܟܬܐ ܐܘ ܐܩܠܝܡܐ ܘܐܩܠܝܡܐ. ܡܢ ܗܕܟ ܟܐ ܩܐܡ ܒܝܢܬܝܗܝ ܡܬܚܠܦܢܐ ܬܓܪܝܐ، تبادل تجاري. ܥܡܘܠܐ ܬܪܝ ܡܢ ܥܡܘܠ̈ܐ ܕܩܝܡܬܐ ܬܓܪܘܬܐ ܝܠܗ ܚܠܦܬܐ ܕܚܝܨܘܬܐ ܕܫܟܝܢ̈ܐ. ܒܪܢܫܐ ܦܐܫ ܡܚܘܫܒܢܐ ܥܒܘܕܐ ܕܬܠܢܩܝܘܬܐ ܓܘ ܣܪܢܘܬܐ ܬܦܪܝܬܐ، ܣܪܢܘܬܐ ܬܦܪܝܬܐ ܘܡܘܒܬܬܐ. ܒܪܢܫܐ ܓܘ ܬܪܝ ܡܢܕܝܢ̈ܐ ܐܝܬ ܠܗ ܐܢܢܩܝܘܬܐ، ܐܢ ܕܝܠܗ ܓܘ ܣܪܢܘܬܐ ܬܦܪܝܬܐ ܘܐܢ ܕܝܠܗ ܓܘ ܣܪܢܘܬܐ ܕܡܘܒܬܬܐ. ܝܥܢܝ ܓܘ عملية الإنتاج ܘܐܢ ܕܝܠܗ ܓܘ استهلاك. ܬܡܐ؟ ܣܒܒ ܐܝܬ ܠܗ ܝܕܥܝܬܐ، ܡܨܝܬܐ، ܐܝܬ ܠܗ خبرات، ܐܝܬ ܠܗ قدرات، ܡܨܝ، ܝܥܢܝ ܫܘܩܝܐ ܕܫܚܡܠ ܠܡܥܠܐ ܟܢܝܐ ܕܡܚܕܘܪܐ، ܕܥܒܕ ܠܗ ܫܚܡܠܐ. ܡܢܕܝ ܩܕܡܝܐ ܬܢܚ ܡܢܝܢܐ ܕܫܟܝܢ̈ܐ. ܬܪܝ، ܫܘܝܐ ܚܝܘܬܢܝܐ ܘܫܘܬܦܝܐ ܛܒܐ. ܬܠܬܐ، ܟܡܝܘܬܐ ܕܚܝܠܐ ܕܙܒܢܬܝܗܝ ܝܠܗ ܥܒܘܕܐ ܡܥܒܕܝ ܓܘ ܟܡܝܘܬܐ ܘܟܝܢܘܬܐ ܕܬܦܪܝܬܐ. ܐܟܐ فإذن ܐܢܐ ܬܠܬܐ ܢܘܩܙ̈ܐ ܢܬܝ ܒܘܩܪܐ ܘܣܦܝܩܐ ܡܢ ܥܒܘܕܐ ܡܥܒܕܢ̈ܐ ܓܘ ܟܡܝܘܬܐ ܘܟܝܢܘܬܐ ܕܡܘܒܬܬܐ ܝܠܗ ܐܢܐ ܬܠܬܐ. ܐܟܐ ܐܘ ܒܘܩܪܐ ܢܬܝ ܒܘܩܪܐ، ܡܐ ܝܠܗ ܥܒܘܕܐ ܕܝܠܗ ܡܥܒܕܢ̈ܐ ܓܘ ܟܡܝܘܬܐ ܘܟܝܢܘܬܐ ܕܡܘܒܬܬܐ؟ العوامل المؤثرة. ܐܩܠܝܡܐ ܕܝܠܗ ܡܪܚܝܨܘܬܐ ܥܠܝܬܐ ܕܫܟܝܢ̈ܐ ܘܫܘܝܐ ܥܠܝܬܐ ܕܚܝܘܬܐ، ܫܟܝܢ̈ܐ ܪܒܐ ܘܫܘܝܐ ܕܚܝܘܬܐ ܥܠܝܬܐ ܝܠܗ، ܘܡܪ ܡܥܠܐ ܟܢܝܐ ܦܪܝܫܐ ܐܝܬ ܠܗ، ܦܠܚ ܒܪܢܫܐ ܥܠ ܫܚܡܠܐ ܕܐܢܝ ܡܥܠܐ ܠܬܦܪܝܬܐ ܕܡܪܟܢܐ ܐܢܢܩܝܐ ܡܢܝܗܝ ܕܚܝܘܬܐ ܘܬܡܝܡܘܬܐ. ܝܥܢܝ ܐܢܐ ܦܢܝ̈ܬܐ ܝܥܒܕ ܠܗ ܒܪܢܫܐ ܫܚܡܠܐ ܬܡܐ، ܬܐ ܕܝܠܗ ܡܢܕܝ ܕܝܠܗ ܣܢܝܩܐ، ܡܪܟܢܐ ܕܚܝܘܬܐ ܣܢܝܩܐ ܝܠܗ ܘܬܡܝܡܘܬܐ. ܝܥܢܝ ܝܠܗ كمالية. ܩܕ ܒܪܝܐ ܕܠܐ ܡܠܝ ܐܢܝ ܡܥܠܢ̈ܐ ܩܡ ܟܣܝܬܐ ܕܣܢܝܩܘܬܐ ܕܒܪܢܫܐ ܒܐܢܝ ܐܩܠܝܡ̈ܐ. ܒܠܟܐ ܠܐ ܡܠܝ ܣܒܒ ܒܠܟܐ ܒܪܢܫܐ ܐܡܪܢ ܫܘܝܐ ܚܝܘܬܐ ܪܡܢܐ ܝܠܗ، ܫܟܝܢ̈ܐ ܪܒܐ ܝܠܗ. ܘܥܕܢܐ ܒܝܬܐ ܡܫܡܗܝ ܐܘܚܕܢܘܬܐ ܒܫܘܝܐ ܥܠܝܐ ܕܚܝܘܬܐ، ܗܘܐ ܫܘܝܐ ܚܝܘܬܐ ܕܝܗ ܥܠܝܐ، ܘܗܘܬ ܡܥܠܐ ܟܢܝܐ ܪܘܪܒܐ، ܐܠܐ ܥܕܢܐ ܐܚܪܬܐ ܐܝܬܢܝ ܦܢܝ̈ܬܐ ܡܣܟܢ̈ܐ ܫܟܝܢ̈ܐ ܡܪܚܝܨܘܬܐ ܟܘܦܬܐ ܫܟܝܢ̈ܐ. ܦܡܦܪܝ ܡܢ ܬܓܪܬܐ ܝܬܝܪ ܡܢ ܣܢܝܩܘܬܐ ܕܫܟܝܢ̈ܐ ܡܐܟ ܟܢܕܐ ܘܐܘܣܬܪܠܝܐ ܘܢܝܘܙܝܠܢܕܐ. ܐܢܐ ܝܠܗ ܐܘܚܕܢܘܬܐ ܐܘ ܐܪܥܬܐ ܡܪ ܣܢܝܩܘܬܐ ܐܪܥܝܐ ܪܒܐ، ܘܝܠܗ ܡܪ ܒܨܘܪܐ ܫܟܝܢ̈ܐ. ܡܢ ܗܕܟ ܝܥܒܕܝ ܡܦܪܝܢܘܬܐ، ܬܓܪܬܐ ܡܫܘܚܠܦܐ، ܘܡܦܠܛܝ ܠܗ ܦܢܝ̈ܬܐ ܕܝܠܗ ܣܢܝܩܐ ܐܠܝܗܝ. ܡܨܝܢܬܐ ܝܠܗ ܠܐܟܐ، ܠܐܟܐ ܕܐܢܐ ܐܬܪ̈ܘܬܐ ܡܦܩܬܐ ܙܘܕܢܐ ܡܢ ܣܢܝܩܘܬܐ ܕܫܟܝܢ̈ܐ، ܐܬܪ̈ܘܬܐ ܡܪܚܝܨܘܬܐ ܥܠܝܐ ܕܫܟܝܢ̈ܐ. ܐܝܟ ܕܐܡܪ ܐܢܐ ܦܢܝ̈ܬܐ، ܐܘܣܬܪܠܝܐ، ܟܢܕܐ، ܢܝܘܙܝܠܢܕ، ܝܠܗ ܡܪ ܐܪܥܬܐ ܘܡܪ، ܝܥܢܝ ܕܝܠܗ ܒܨܘܪܐ ܫܟܝܢ̈ܐ. ܦܡܬܪܨܝ ܙܘܕܢܐ ܡܢ ܣܢܝܩܘܝܬ̈ܐ ܫܟܝܢ̈ܐ ܕܝܗܝ. ܦܡܦܠܛܝ ܠܗ ܠܐܬܪ̈ܘܬܐ ܕܝܠܗ ܡܪܚܝܨܘܬܐ ܥܠܝܐ ܫܟܝܢ̈ܐ. ܘܐܢܝ ܕܠܐ ܡܦܪܝ ܡܢ ܕܐܢܝ ܬܓܪ̈ܬܐ ܬܪܨܝ ܡܕ ܡܡܠܐ ܣܢܝܩܘܝܬ̈ܐ ܫܟܝܢ̈ܐ ܕܝܗܝ. ܥܠ ܕܐܗܐ ܩܝܡܐ ܚܕ ܓܗܐ ܐܚܪܬܐ ܒܐܡܪܚ ܫܚܠܦܬܐ ܬܓܪܬܐ ܒܝܢ ܕܐܢܝ ܐܘܚܕܢܘܬܐ ܘܐܩܠܝܡ̈ܐ ܒܬܒܝܠ. ܡܢܕܝ ܕܬܠܬܐ، ܚܠܦܬܐ ܕܫܘܝܐ ܕܡܥܠܐ ܘܚܝܘܬܐ ܕܫܟܝܢ̈ܐ. ܡܥܒܕܐ ܚܠܦܬܐ ܕܫܘܝܐ ܕܚܝܘܬܐ ܕܫܟܝܢ̈ܐ ܠܚܠܦܬܐ ܕܡܘܒܬܬܝܗܝ ܡܢ ܗܘܪܐ ܬܘܪܣܝܐ ܘܬܓܪܬܐ ܐܢܢܩܝܐ ܘܣܩܠܬܢܝܐ. ܝܥܢܝ ܟܡܐ ܕܚܠܦܐ ܫܘܝܐ ܕܚܝܘܬܐ ܕܒܪܢܫܐ ܫܟܝܢ̈ܐ، ܗܕܟ ܒܬ ܥܒܕ ܚܠܦܬܐ ܕܡܘܒܬܬܝܗܝ. ܐܝܟ ܛܘܦܣܐ ܡܪܘܬܐ ܕܫܘܝܐ ܥܠܝܐ ܕܚܝܘܬܐ، ܐܘ ܕܪܫܡܠܐ ܐܝܬܠܗܝ، ܡܘܒܕܝ ܗܘܪܐ ܘܬܓܪܬܐ ܒܪܝܐ ܕܗܘܐ ܛܝܡܢ̈ܐ ܘܠܐ ܝܠܗ ܡܘܦܠܚܐ ܩܡ ܕܐܗܐ. ܐܢܐ ܡܪ ܫܘܝܐ ܚܝܘܬܢܝܐ ܥܠܝܐ، ܡܪ ܙܘܙܐ ܪܒܐ، ܡܪ ܪܫܡܠܐ ܓܘܪܐ، ܡܨܝ ܐܢܝ، ܐܘ ܡܘܒܕܝ ܗܘܪܐ ܘܬܓܪܬܐ ܕܠܐ ܝܠܗ ܡܘܦܠܚܐ ܩܡ ܕܐܢܝ ܕܝܠܗ ܛܝܡܢ̈ܐ. ܘܠܚܡܐ ܐܗܐ ܐܝܟܢܝܘܬܐ ܩܐ ܐܬܪ̈ܘܬܐ ܕܝܡܪܝ ܠܗ ܡܬܪܘܝܢ̈ܐ ܡܦܪܝܢ̈ܐ ܕܢܦܛܐ. ܗܡ ܐܢܐ ܕܘܙ ܕܡܦܪܝ، ܐܢܐ ܝܠܗ ܡܬܪܘܝܢ̈ܐ، ܐܠܐ ܡܦܪܝܢ̈ܐ ܕܢܦܛܐ ܝܠܗ. ܘܐܢܝ ܕܨܪܦܝ ܥܠ ܡܥܠܬܐ ܕܚܕܟܡܐ ܓܒܢ̈ܐ ܐܘ ܚܕܟܡܐ ܟܪܦܬ̈ܐ ܒܚܠܛܐ، ܡܕܪܣܚ ܠܗ ܚܕܟܡܐ ܟܪܦܬ̈ܐ ܛܝܡܢ̈ܐ. ܐܢܝ ܐܬܪ̈ܘܬܐ، ܕܐܟܝ ܕܐܡܪܢ ܪܘܝܢ̈ܐ، ܒܣ ܡܦܪܝܢ̈ܐ ܢܦܛܐ ܝܠܗ، ܡܨܝ ܡܥܠܝ ܚܕܟܡܐ ܟܪܦܬ̈ܐ ܛܝܡܢ̈ܐ، ܡܚܪܕܝܬ̈ܐ، ܬܘܩܢ̈ܐ، ܟܗܪܒܝܐ. ܘܗܕܟ ܒܬ ܒܪܝܐ، ܡܕ ܥܒܕ ܡܪܡܬܐ ܕܥܩܪܬܐ ܓܪܬܐ ܝܘܪܝܬܐ. ܘܪܝܡܬܐ ܕܫܘܝܐ ܕܚܝܘܬܐ ܕܦܪܨܘܦܐ، ܪܝܡܬܐ ܕܫܘܝܐ ܕܚܝܘܬܐ ܕܦܪܨܘܦܐ ܟܡܐ ܝܠܗ ܐܣܝܪܐ، ܐܣܪ ܡܥܠܐ ܐܘܡܬܢܝܐ بالدخل القومي. ܘܙܐܝܕ ܣܗܡ ܦܪܨܘܦܐ ܡܢ ܡܥܠܐ ܐܘܡܬܢܝܐ، ܟܡܐ ܒܙܝܕܬܐ ܕܟܘܢܫܐ ܕܡܥܠܐ ܐܘܡܬܢܝܐ، ܒܙܝܕܬܐ ܕܟܘܢܫܐ، ܐܝܡܢ ܕܙܐܝܕ ܟܢܘܫܝܐ ܐܘ ܟܘܢܫܐ ܕܡܥܠܐ ܐܘܡܬܢܝܐ، مجموع دخل قومي، ܕܝܠܗ ܦܠܝܛܐ ܡܢ ܙܪܥܬܐ، ܬܓܪܘܬܐ ܘܨܢܥܬܐ. ܟܡܐ ܕܙܝܕܝ ܡܥܠܐ ܕܐܢܐ ܡܪܗܛܐ، ܗܕܟ ܒܬ ܙܐܝܕ ܫܘܝܐ ܚܝܘܬܐ ܕܦܪܨܘܦܐ. ܐܢ ܙܝܕ ܣܗܡܐ ܕܦܪܨܘܦܐ، ܣܘܟܠܐ ܝܠܗ ܪܝܡܬܐ ܕܡܨܝܬܐ ܕܙܒܢܬܐ. ܐܪܡ ܠܗ ܙܘܙ̈ܐ ܓܒ ܚܕ ܦܪܨܘܦܐ ܡܥܠܐ ܕܝܗ ܐܬܐ، ܚܝܠܐ ܥܠ ܡܪܡܬܐ، ܝܥܢܝ رفع القدرة الشرائية ܕܝܗ ܒܙܒܢ ܡܢܕܝܢ̈ܐ ܒܫܪܒܐ. ܡܢܕܝ ܕܐܪܒܥܐ ܐܝܬܢ ܕܪܓܐ ܕܛܘܒܪܐ ܡܕܝܢܝܐ ܘܫܘܫܛܐ ܩܢܘܡܝܐ، تطور حضاري. ܐܣܪ ܫܘܝܐ ܩܢܘܡܝܐ ܕܟܠ ܐܩܠܝܡܐ ܒܚܙܘܐ ܕܚܘܦܛܐ ܓܘܢܝܐ ܕܐܗܐ ܐܩܠܝܡܐ. ܐܣܝܪܐ ܝܠܗ ܒܛܘܒܪܐ ܕܡܛܐ ܠܗ ܐܠܗ ܒܪܢܫܐ. ܝܥܢܝ ܟܠ ܐܩܠܝܡܐ ܐܘ ܟܠ ܦܢܝܬܐ ܕܐܝܬ ܚܕ ܫܘܝܐ ܩܢܘܡܝܐ ܦܪܝܫܐ ܝܠܗ ܐܣܝܪܐ ܟܘ ܚܙܘܐ ܕܚܘܦܛܐ ܓܘܢܝܐ ܟܘ ܕܗܘ ܦܢܝܬܐ، ܟܘ ܕܗܝ ܐܩܠܝܡܐ. ܘܕܝܠܗ ܐܣܝܪܐ ܒܛܘܒܪܐ ܕܡܛܐ ܠܗ ܐܠܗ ܒܪܢܫܐ. ܐܝܟ ܛܘܦܣܐ ܫܒܝܠܐ ܕܝܘܠܦܢܝܐ، أساليب علمية، ܕܟܡܐ ܦܠܚ ܠܗ ܒܪܢܫܐ ܡܛܠ ܫܚܡܠܬܐ ܕܡܥܠܐ ܟܢܝܐ، ܡܨܐ ܕܙܟܐ ܥܠ ܟܘܢܫܐ ܕܩܛܪܐ ܕܥܪܨܝ ܣܥܪܢܘܬܐ ܕܫܚܡܠܬܐ ܕܥܒܕܬܐ ܥܠ ܐܣܫܝ. ܝܥܢܝ ܒܐܢܝ ܫܒܝܠ̈ܐ ܚܕܬ̈ܐ ܕܟܡܐ ܦܠܚ ܠܗ ܒܪܢܫܐ ܡܢ ܡܛܠ ܫܚܡܠܬܐ ܕܐܢܝ ܡܥܠܐ ܟܢܝܐ، ܗܕܟ ܡܨܐ ܠܗ ܒܪܢܫܐ ܕܙܟܐ ܥܠ ܩܛܪܐ ܕܥܪܨܝ ܗܘܐ ܣܥܪܢܘܬܐ ܕܫܚܡܠܬܝܗܝ. ܝܥܢܝ ܐܢ ܓܘܢܐ ܕمشكلات ܕܠܐ ܡܨܐ ܥܒܕ ܗܘܐ ܫܚܡܪܐ ܕܐܢܐ ܥܠܠܐ ܕܝܗ ܐܘ ܡܥܠܢܐ ܕܝܗ، ܠܐ ܡܨܐ ܥܒܕ ܗܘܐ ܠܗ ܐܕܝܘܡ ܟܘ ܫܒܝܠܐ ܝܘܠܦܢܝܐ ܡܨܐ ܠܗ ܕܩܪܡ ܠܐܢܐ ܘܙܟܐ ܐܠܗ. ܣܒܒ ܡܥܒܪ ܠܗ ܫܒܝܠܐ ܝܘܠܦܢܝܐ ܓܘ ܐܡܢܘܬܐ ܕܚܦܪܝܘܬܐ، ܡܢܕܝ ܩܕܡܝܐ ܚܕ. ܡܥܒܪ ܠܗ أساليب علمية، ܫܒܝܠܐ ܝܘܠܦܢܝܐ ܓܘ ܐܡܢܘܬܐ ܕܚܦܪܝܘܬܐ ܘܨܢܥܬܐ. ܘܐܚܪܢܐ ܡܥܒܪ ܠܗ ܐܘ ܡܦܠܚ ܠܗ ܫܒܝܠܐ ܝܘܠܦܢܝܐ ܗܪ ܐܢܝ ܝܠܗ ܓܘ ܙܪܥܬܐ. ܠܐ ܒܣ ܓܘ ܚܦܪܝܘܬܐ ܨܢܥܬܐ، ܐܠܐ ܗܡ ܡܘܦܠܚ ܠܗ ܫܒܝܠܐ ܝܘܠܦܢܝܐ ܓܘ ܙܪܥܬܐ. ܡܘܦܠܚ ܠܗ ܪܥܝܘܬܐ ܬܓܪܝܬܐ ܡܬܘܟܣܬܐ. ܪܥܝܘܬܐ ܬܓܪܝܬܐ ܡܬܘܟܣܬܐ. ܘܗܕܟ ܦܠܚ ܠܗ ܥܠ ܡܒܨܪܬܐ ܕܡܥܒܕܢܘܬܐ ܕܒܪܝܙܘܬܐ ܓܘ ܦܢܝܬ̈ܐ ܒܪܝܙ̈ܐ. ܝܥܢܝ ܗܘܐ ܡܨܝܐ ܐܘ ܒܪܢܫܐ ܡܓܪܘܒܐ ܬܕ ܡܒܨܪ ܡܢ ܡܥܒܕܢܘܬܐ ܕܒܪܝܙܘܬܐ ܕܟܘ ܕܐܢܝ ܦܢܝܬ̈ܐ ܒܪܝܙ̈ܐ. ܕܐܟܝ؟ ܡܩܝܡܬܐ ܣܟܪ̈ܐ، ܚܦܪܐ ܫܒܟ̈ܐ ܘܡܫܩܝܬܐ ܕܟܘ ܐܩܠܝܡ̈ܐ ܒܪܝܙ̈ܐ ܘܕܡܘܬ ܒܪܝܙ̈ܐ ܐܘ ܦܢܝܬ̈ܐ ܫܘܚܠܦܝ̈ܐ ܕܡܬܪܐ. ܡܬܠ ܡܕܘ ܕܦܬܚܬܐ، ܝܥܢܝ ܡܩܝܡܬܐ ܣܟܪ̈ܐ ܘܚܦܪܬܐ ܕܫܒܟ̈ܐ ܡܢ ܡܫܬܝܬܐ ܟܘ ܕܐܢܝ ܦܢܝܬ̈ܐ، ܟܘ ܕܐܢܝ ܦܢܝܬ̈ܐ ܒܪܝܙ̈ܐ ܘܕܡܘܬ ܒܪܝܙ̈ܐ، ܐܘ ܦܢܝܬ̈ܐ ܫܘܚܠܦܝ̈ܐ ܕܝܠܗܝ ܟܘ ܡܬܪܐ. ܕܬܠܬܐ، ܐܝܒܗ ܐܘ ܕܬܪܝ ܒܐܡܪܚ. ܡܢ ܒܪܝܙ̈ܐ ܟܘ ܦܢܝܬ̈ܐ ܫܘܚܠܦܝ̈ܐ ܕܡܬܪܐ. ܬܪܝ. ܐܗܐ ܫܘܚܠܦ ܠܗ ܫܬܝܚܘܝܬ̈ܐ ܪܘܝܚܐ ܡܙܪܥܐ. ܡܘܦܪܐ ܠܗ ܐܕܫ̈ܐ، ܐܝܒܗ ܕܐܟܐ ܚܬܪܐ، ܠܐ ܚܬܪܐ. ܐܚܬܪܐ، ܡܘܦܪܐ ܠܗ ܒܪܢܫܐ ܐܕܫ̈ܐ ܡܢ ܒܪܙܪܥܐ ܛܒܐ. ܒܪܢܫܐ ܡܓܘܒܐ ܠܗ ܚܕܟܡܐ ܫܟܠ̈ܐ ܛܒ̈ܐ ܐܘ ܡܘܛܥܒ ܠܗ ܚܕܟܡܐ ܒܪܙܪܥܐ ܛܒܐ، ܡܦܠܚܬܐ ܐܘܪܚܐ ܕܗܓܢܬܐ، ܡܦܠܚܬܐ ܕܣܡܝܕܐ ܟܝܡܝܐ ܩܕ ܡܪܡܝ ܡܨܝܬܐ ܬܦܪܝܬܐ ܕܐܪܥܐ. ܡܥܒܕ ܒܪܢܫܐ ܠܐܟܐ، ܫܩܠ ܠܗ ܐܘ ܡܘܦܪܐ ܠܗ ܚܕܟܡܐ ܒܪܙܪܥܐ ܛܒ̈ܐ ܕܡܦܠܚ ܠܗ ܟܘ ܐܘܪܚܐ ܕܗܓܢܬܐ، ܡܢ ܕܝܡܪܝ طرق التهجين. ܡܢܕܝ ܬܠܬܐ، ܡܘܦܠܚ ܠܗ ܒܪܢܫܐ ܓܗܐ ܩܕܡܝܬܐ، ܐܘ ܡܘܦܠܚ ܠܗ ܣܡܝܕܐ ܟܝܡܝܐ ܠܡܪܡܬܐ ܕܡܨܝܬܐ ܕܬܦܪܝܬܐ ܕܐܪܥܐ. ܚܕ ܡܪܡܬܐ ܕܬܦܪܝܬܐ ܕܐܪܥܐ، ܡܘܦܠܚ ܠܗ ܣܡܝܕܐ ܐܢ ܕܝܠܗܝ ܟܝܡܝܐ ܘܐܢ ܕܝܠܗܝ ܚܝܘܝܐ. ܦܘܢܚܐ ܕܬܘܩܢ̈ܐ، تصميم الآلات، ܕܡܙܝܕ ܡܢ ܡܨܝܬܐ ܕܦܠܚܐ ܓܘ ܬܦܪܝܬܐ، ܫܒܩ ܠܗ ܟܠܗ ܐܗܐ ܓܘ ܬܫܡܫܬܐ ܕܡܪܡܬܐ ܕܡܥܠܐ ܦܪܨܘܦܐ، ܡܨܝܬܐ ܕܙܒܢܬܐ. ܐܝܐ نقطة ܕܐܪܒܥܐ ܝܠܗ، ܦܘܢܚܐ ܕܬܘܩܢ̈ܐ، ܕܡܙܝܕ ܡܨܝܬܐ ܕܦܠܚܐ ܓܘ ܬܦܪܝܬܐ. ܟܠ ܐܢܝ نقاط، ܐܢ ܐܪܒܥܐ ܬܢܝ، ܫܒܩ ܠܗ ܟܠܗ ܐܢܝ ܓܘ ܬܫܡܫܬܐ ܕܡܪܡܬܐ ܕܡܥܠܐ ܕܦܪܨܘܦܐ، ܒܬ ܪܝܡ دخل ܕܝܗ، ܘܡܨܝܬܐ ܕܙܒܢܬܐ، القدرة الشرائية ܒܕ ܪܝܡܐ، ܘܗܕܟ ܩܡ ܠܗ ܒܙܒܢܐ ܗܘܪܐ ܬܘܪܣܝܐ ܪܡܢܐ ܕܛܝܡܐ. ܝܥܢܝ ܕܝܠܗ ܐܓܪܢ ܩܡ ܠܗ ܒܙܒܢܐ ܒܪܢܫܐ، ܘܗܡ ܦܝܫ ܠܗ ܒܙܒܢܐ ܘܒܫܩܠܐ ܬܡܝܡܘ̈ܬܐ ܡܢ ܬܓܪ̈ܬܐ ܨܢܥܬܢܝ̈ܐ، كماليات، ܡܢ ܕܐܢܝ سلاح صناعية، ܬܓܪ̈ܬܐ ܨܢܥܬܢܝ̈ܐ، تمام؟ ܐܘ ܕܐܟܝ ܐܗܐ ܒܓܪܐ ܥܒܕ ܠܪܘܚܬܐ ܕܚܘܕܪܐ ܕܥܩܪܐ ܕܫܘܩܐ. ܟܡܐ ܕܐܢܫ̈ܐ ܦܝܫܝ ܓܒܐ ܥܠܠܐ، ܡܨܝ ܒܙܒܢܝ ܒܘܫ ܡܢܕܝܢ̈ܐ ܪܒܐ، ܗܕܟ ܒܬ ܒܐܡܪܐ ܠܐܟܐ، ܥܒܪ ܠܪܘܚܬܐ ܦܐܫ، ܪܘܚܬܐ ܓܘ ܕܚܘܕܪܐ ܕܥܩܪܐ ܕܫܘܩܐ، دائرة حجم السوق. ܟܕ ܓܘ ܕܗܘ ܫܘܩܐ ܒܐܡܪܐ ܠܐܟܐ ܒܚܒܫ ܥܠ ܟܡܝܘ̈ܬܐ ܓܘܪ̈ܐ ܡܢ ܬܓܪ̈ܬܐ ܡܛܘܪ̈ܣܐ ܐܬܪܢܐܝܬ، ܕܝܢܐ ܡܛܘܪ̈ܣܐ محليا، وطنيا، ܘܓܘ ܕܐܢܝ ܫܘܩ̈ܐ ܝܥܢܝ، ܘܡܘܥܠܐ ܡܢ ܠܒܕܪ، ܘܐܢܝ ܐܬܐ ܠܗܘܢ ܦܠܛܐ ܕܙܝܕܬܐ ܕܙܘܕܢܐ ܡܢ ܬܓܪ̈ܬܐ. ܘܗܕܟ ܒܬ ܒܪܝܐ، ܝܥܢܝ ܟܡܝܘ̈ܬܐ ܓܘܪ̈ܐ ܡܢ ܬܓܪ̈ܬܐ، ܐܢ ܕܝܠܗ ܡܛܘܪ̈ܣܐ ܓܘܝܐ ܘܐܢ ܕܝܠܗ ܡܘܥܠܐ ܡܢ ܒܪܝܐ. ܘܗܕܟ ܦܠܛܐ ܝܠܗ ܡܣܒܒ ܙܝܕܬܐ ܕܙܘܕܢܐ ܡܢ ܬܓܪ̈ܬܐ، ܕܬܢܝܦܐ ܒܪܢܫܐ ܐܘ ܕܘܚܕܢܐ ܦܠܛ ܠܗ ܬܒܪܝܐ. ܡܐ ܬܥܒܕ ܠܗ ܥܠ ܪܘܚܬܐ ܕܫܬܝܚܘܬܐ ܕܫܚܠܦܬܐ، ܬܓܪܝܬܐ ܡܫܚܠܦ ܠܗ، ܝܥܢܝ ܪܘܝܚܘܬܐ ܕܝܗ. ܡܢܕܝ ܕܚܡܫܐ ܐܝܬܠܢ، ܐܘ ܡܢܕܝ ܐܚܪܝܐ ܝܠܗ، ܓܘ ܡܪܟܢܐ ܕܬܓܪܘܬܐ، ܝܠܗ ܦܫܝܛܘܬܐ ܕܡܡܛܝܬܐ ܐܘ ܫܢܝܬܐ. ܐܬܝܐ ܙܝܕܬܐ ܓܘ ܬܓܪ̈ܬܐ ܙܘܕܢ̈ܐ، ܦܠܛܐ نتيجة ܕܡܗܐ؟ ܕܡܨܝܬܐ ܕܬܦܪܝܬܐ ܕܚܕܟܡܐ ܐܩܠܝܡ̈ܐ. ܒܣܒܒ قدرة إنتاجية ܕܚܕܟܡܐ ܕܘܟܢ̈ܐ ܐܝܬܠܗ ܪܒܐ. ܡܢ ܗܕܟ ܣܢܩܐ ܫܢܝܬܐ ܘܨܪܦܬܐ ܕܐܗܐ ܙܘܕܢܐ. ܡܢ ܗܕܟ ܣܢܝܩܬܐ ܝܠܗ ܫܢܝܬܐ ܘܨܪܦܬܐ ܕܐܢܝ ܙܘܕܢ̈ܐ ܩܐ ܐܩܠܝܡ̈ܐ ܐܚܪ̈ܢܐ ܕܝܠܗܝ ܒܨܪܝ ܓܘܝܗܝ ܐܢܝ ܬܓܪ̈ܬܐ ܐܘ ܕܝܠܗܝ ܠܐ ܝܠܗ ܡܠܝܢ̈ܐ ܬܓܪ̈ܬܐ ܕܝܗܝ. ܘܒܪܝܐ ܨܪܬܐ ܕܐܩܠܝܡ̈ܐ ܥܠ ܚܕܕܐ ܒܐܘܪܚܐ ܕܡܬܚܬܐ ܕܐܘܪܚܐ ܘܡܦܪܝܬܐ ܕܡܨܥܝ ܫܢܝܬܐ. ܛܘܦܣܐ، ܒܪܝܐ ܐܣܪܐ ܕܐܩܠܝܡ̈ܐ ܚܕ ܡܘ ܐܚܪܢܐ، ܒܚܕܟܡܐ ܐܘܪ̈ܚܬܐ ܡܢܝܗܝ، ܡܬܚܬܐ ܕܐܘܪ̈ܚܬܐ، ܝܥܢܝ ܡܢ ܡܬܚܬܐ ܕܐܘܪ̈ܚܬܐ، ܝܥܢܝ مد طرق، ܘܐܚܪܢܐ ܡܦܪܝܬܐ ܕܡܨܥܝ ܫܢܝܬܐ، ܐܢܝ ܕܥܒܕܝ ܚܕ ܢܝܫܐ ܐܢܢܩܝܐ ܓܘ ܣܥܪܢܘܬܐ ܕܪܘܚܬܐ ܕܚܘܕܪܐ ܕܚܘܦܛܐ ܐܩܠܝܡܝܐ، ܝܥܢܝ ܠܐ ܗܘܐ ܡܡܛܝܬܐ ܦܪܝܥܐ ܘܐܪܙܢ، ܠܐ ܒܪܝܐ ܘܠܐ ܩܝܡܐ ܗܘܐ ܐܝ ܬܓܪܘܬܐ ܐܘ ܚܘܦܛܐ ܐܩܠܝܡܝܐ ܓܘ ܦܢܝܬܐ ܕܫܚܠܦܐ ܕܬܒܝܠ. ܘܐܗܐ ܒܨܪܬܐ ܕܩܢܛܪܘܢ ܕܬܦܪܝܬܐ، ܕܐܟܝ ܐܢܐ ܐܘܪ̈ܚܬܐ ܫܢܝܬܐ ܘܫܒܝܠ̈ܐ ܫܢܝܬܐ، بحيث ܝܣܪܝ ܩܢܛܪܘܢ ܕܬܦܪܝܬܐ، ܝܥܢܝ مراكز الإنتاج، ܓܘ ܩܢܛܪܘܢ ܕܡܘܒܬܐ، ܓܘ مراكز الاستهلاك. ܐܠܐ ܚܨܘܬܐ ܕܫܢܝܬܐ ܚܠܦܐ ܒܝܢ ܐܩܠܝܡ̈ܐ ܠܦܘܬ ܕܪܓܐ ܕܚܘܦܛܐ ܐܩܢܘܡܝܐ. ܠܦܘܬ ܕܪܓܐ ܕܚܘܦܛܐ ܐܩܢܘܡܝܐ ܐܝܒܪܝ ܓܘ ܠܐܟܐ ܚܨܘܬܐ ܕܫܢܝܬܐ. ܘܚܝܠܐ ܘܫܒܥܐ ܡܕܝܢܝܐ، ܘܚܝܠܐ ܘܫܒܝܐ ܡܕܝܢܝܐ ܘܚܝܘܬܢܝܐ ܫܟܝܢܐ ܕܐܢܝ ܐܩܠܝܡ̈ܐ. ܝܥܢܝ ܠܐ ܒܣ ܟܠܐ ܚܨܘܬܐ ܫܟܝܢܐ ܥܠܡܐ ܦܘܬ ܕܪܓܐ ܕܚܘܦܛܐ ܕܩܝܡܐ ܓܘܗ، ܐܘ ܚܝܠܐ ܘܫܒܝܐ ܕܡܕܝܢܝܐ ܚܝܘܬܢܝܐ ܐܢܝ ܐܩܠܝܡ̈ܐ. ܙܝܕܐ ܣܢܝܩܘܬܐ، ܐܘ ܐܝܒܢ ܕܥܒܕܚ ܠܐܟܐ ܓܘ ܬܪܝ ܢܘܩܙ̈ܐ ܐܘ ܬܪܝ فراغات. ܚܨܘܬܐ ܕܫܢܝܬܐ ܚܠܦܐ ܒܝܢ ܐܩܠܝܡ̈ܐ ܠܦܘܬ ܚܕ ܕܪܓܐ ܕܚܘܦܛܐ ܐܩܢܘܡܝܐ، ܐܝܐ ܚܕ، ܘܒܚܝܠܐ ܕܬܪܝ ܫܒܝܐ ܡܕܝܢܝܐ ܘܚܝܘܬܢܝܐ ܕܫܟܝܢܐ. ܫܒܝܐ ܡܕܝܢܝܐ ܘܚܝܘܬܢܝܐ ܫܟܝܢܐ ܕܐܢܝ ܦܢܝܬܐ. ܐܝܒܢ ܗܠ ܠܐܟܐ ܐܢܐ ܬܪܝ نقاط، ܬܪܝ ܢܘܩܙ̈ܐ. ܙܝܕܐ ܣܢܝܩܘܬܐ ܠܡܘܒܬܐ ܘܛܠܒܐ ܐܡܝܢܘܬܐ ܕܐܗܐ ܐܝܟܢܝܘܬܐ ܩܝܡܬܐ ܕܫܚܠܦܬܐ ܬܓܪܝܬܐ ܓܘܗ. ܝܥܢܝ ܕܐܟܝ ܐܟܐ ܝܣܢܩܝ ܪܒܐ ܠܡܘܒܬܐ، ܘܐܢ ܒܥܝ ܐܝܐ ܡܘܒܬܐ ܬܘܬܒܝ ܐܡܝܢܬܐ، ܓܪܓ ܗܘܐ ܩܝܡܬܐ ܕܫܚܠܦܬܐ ܬܓܪܝܬܐ، ܝܥܢܝ ܕܗܘܐ تبادل تجاري ܒܝܢ ܕܐܢܝ ܦܢܝܬܐ ܦܢܝܬܐ، ܘܗܕܟ ܒܬ ܒܪܝܐ ܚܨܘܬܐ، ܫܢܝܬܐ ܒܪܝܐ ܓܘܗ ܚܨܘܬܐ. ܐܠܐ ܓܘ ܐܩܠܝܡ̈ܐ ܡܣܟܢ̈ܐ، ܓܘ ܐܩܠܝܡ̈ܐ ܡܣܟܢ̈ܐ ܕܝܠܗܝ ܦܩܝܪ̈ܐ ܓܘ ܕܐܢܐ، ܒܐܡܪܚ، ܓܘ ܕܐܢܐ ܫܒܝܠ̈ܐ، ܐܘܪ̈ܚܬܐ ܕܫܢܝܬܐ ܘܫܒܝܠ̈ܐ، ܠܐ ܛܪ ܙܘܥܐ ܕܦܝܬܐ ܫܒܘܩ ܡܢ ܙܘܥܐ ܒܨܘܪܐ ܦܚܡܬܐ ܥܡ ܐܩܠܝܡ̈ܐ ܥܬܝܪ̈ܐ. ܝܥܢܝ ܪܒܐ ܝܠܗ ܙܘܥܐ ܕܒܨܘܪ ܓܘ حركة مرور ܓܘ ܪܒܐ ܒܨܘܪܬܐ ܝܠܗ، ܐܢ ܥܒܕܚ ܠܗ ܦܘܚܡܐ ܡܢ ܦܢܝܬܐ ܥܬܝܪ̈ܐ. ܐܦ ܛܠܐ ܡܬܚܬܐ ܕܐܘܪ̈ܚܬܐ ܕܡܡܛܝܬܐ، ܓܘ ܬܪܡܝܬܐ ܕܨܒܝܐ ܐܘ ܓܘ ܬܪܡܝܬܐ ܕܪܘܝܐ، ܪܝܫ ܕܪܘܝܐ ܐܩܢܘܡܝܬܐ، ܡܛܐ ܠܗ ܓܪܐ ܐܢܢܩܝܐ ܘܪܝܫܝܐ ܓܘ ܣܪܢܬܐ ܕܡܢܬܝܬܐ ܕܐܢܝ ܬܪܡܝܬ̈ܐ. ܝܥܢܝ ܡܬܚܬܐ ܕܐܘܪ̈ܚܬܐ ܕܡܛܝܬܐ، ܦܫܝܛ̈ܐ، ܪ̈ܘܝܚܐ، ܐܝܬ ܠܗ ܚܕܐ ܐܢܢܩܝܘܬܐ ܓܘܪܬܐ ܓܘ ܬܪܡܝܬܐ ܕܪܘܝܐ ܐܩܢܘܡ، ܝܥܢܝ ܕܝܠܗ ܐܢ ܬܪܡܝܬܐ مشاريع ܕܝܠܗ ܪܘܝܐ ܐܩܢܘܡܝܬܐ، ܝܥܢܝ مشاريع تنمية اقتصادية. ܟܕ ܐܡܪ ܠܐܟܐ ܓܘ ܣܪܢܬܐ ܕܡܢܬܝܬܐ ܕܐܢܝ ܬܪܡܝܬ̈ܐ. ܒܥܝܬ ܡܢܬܝܐ، ܐܢ ܬܪܡܝܬܐ مشاريع ܘܠܐ ܬܚܬܐ ܐܘ ܡܬܚܬܐ ܕܐܘܪ̈ܚܬܐ ܕܡܛܝܬܐ، ܪ̈ܘܝܚܐ ܘܣܢܝܐ ܘܐܪܙܢ.